ဘုရားကတော့ကြာရအောင်နော် Namo tada bhagavato arahato sambuddhata Namo tada bhagavato arahato sambuddhata Namo tada แน่เปลี่ยนสู่จิญญูจะอย่างเนาะณลงเอ๋ๆเนี่ยสานะไม่ซ้อบาเนี่ยเนาะแต่ชื่อเฉยแท้บางเนาะเฉยไม่ใช่บาดีเฉยมาลุบาเลยยาได้ทานะดวินเลยเป๋จุงอะไรตระดิยาชื่อได้ปู่ก็เลยผิดอะไรเฉยละชื่อเฉยนี้มาพยายามชื่อเนี่ยอกุญญ์ชื่อณลงดวินปู่ซ้อบาย่าได้ตันโพธิ์สงเฉยโหลน่าเลยจ้ะเนาะ อรหันตตถังกายะกิเลสารุมะเกวิตังชินโนมุ่ยมะกังหุเตยารุไถเวยานัยเมยุรามะมุยอรามะมุไถโตกะเม แกนิโรมัมมุเตภิยะมะนะลุตมังดุโรอิปูโซอะสุโกขันยุโรมุไรปะเมธะโตอะมะตะพุทธะตะติสสะลีบะเมตยานิอะลังสงนาเตยะโรเมตุโก ยามกุเตยมุญญะญะภิกขุรไรตะอะทินิติเมนะมุนัยมาวิทะโตตะตะภะคะวะโตทุกขุโนอนันตะยันโตอนันตะตะกุโรอนันตะรุณีเอโรนะมุโรเมสะพะยา ธรรมโยติเมนุเมญุจุยเจขอเจดีอัตถะเวดุสิเสเมติผิดจักบาสีกุณเณรีไม่ได้ไปเนาะไม่ได้ไปแล้วเนาะอาจจะไปจัดเลยนะ ไปเลยไปแล้วสามอ่ะเออพระญาติปู่ก็จะอย่างเนาะถ้ามาไปอย่างนั้นถ้าถ้าอยู่ก็เลยเนาะถ้าก็ได้ไม่ไม่ไปถ้าก็ได้ไอ้ว่าหมู่นี้บางนี้ไปถามเนาะโดดห้องแกเนี่ยเนี่ยอารมณ์อ่ะ ญาติพระญาติเนี่ยเตียรพระพิธรเจ้าพระญาติอยู่ปูโซเจ้าเนาะไอ้ปูโซได้คําแล้วเวพุทธวิธีก็มิงลาลูกเจ้าที่ทูจักบาเนี่ยถ้าปูโซเวดิพุทธก็แก้ไขจิตว่ามาเสียพระพิธรปูโซเวส่วนภายในทุกตะเลลูกจิตว่าถ้าพระพิธรเนี่ยไม่พอยาซาบิยกติอัตถิทูจักแก่ในคงนี้ အောင်မြင်ခဲ့တဲ့သံပေတွေလှုပ်ဆောင်ချက်တွေကိုဖော်ထုတ်ပြီးချီးကျူးကြတာပြီးတော့မှလူကြတန်ညာတာအဲ့ဒါပူဇော်ဝဲလို့ခေါ်တာပေါ့နော်ဒီလည်းပဲဘုရားရှင်ကိုယ်တော်မြတ်ကြီးလေးတင်ခြင်းနဲ့ဘာတည်းဘာမျိုးတွေဖြည့်ပြီးတော့မှဗုဒ္ဓဖြစ်ရောက်တဲ့အကြောင်းအဲဗုဒ္ဓဖြစ်တဲ့အခါမှာစိတ်တော်အူရန်ကျူးဖို့လှုပ်တော်အူရန်ကျူးဖို့ဒါချီးကျူးပူဇော်ကြတာပါပဲလို့ပြောကြနော် ไอ้ปุจจาระขันธ์มาพระญาติရှင်ก็เลยมีโกรธได้สิทธิ์ตัวอุปาญญูนี้โหลุตัวพระญาติอุปาญญูนี้ก็ด้วยไปแล้วปิติဖြစ်จักอ่ะเนาะถ้าพระญาติปูโซญเนี่ยไม่จักเนาะอินทรพงศ์โหลปูโซได้ธรรมกาถานี้มาปาได้ไล่เปรอยู่ได้ตีတော့ออกมาเลย
ပရမသစ္စာဥဒ္ဒရာလည်းပဲတဲ့ဝိဇ္ဇာတဏ္ဏကိုပဲဖျားရှင်ကပြတ်မှတ်ထားပြီးဥဒ္ဒရာတဲ့ဒုတိယတစ်ခါနှုတ်ကဖွင့်တဲ့ဥဒ္ဒရာလည်းပဲပဋိစ္စသောတရားကိုယူပဲနှလုံးသွင်းပြီးတော့အာဝိဇ္ဇာအစပြုစရာမနာအဆုံးဝိဇ္ဇာဆိုတဲ့ဆင်းရဲအကြောင်းရင်းမသိခဲ့လို့တဏ္ဍာရှင်လည်းကြတာဝိဇ္ဇာအကြောင်းချုပ်တာနဲ့ဆင်းရဲချုပ်ကိုနှလုံးသွင်းပြီးတော့မှ အဲ့ဒါဝေကာထာနဲ့ဥဒ္ဒရာလို့သိရပါတယ်။အဲနောက်ဆုံးကြတော့တေဒီမတ္တတဟမာဇာနာကရွှေအိမ်မှာပိမကုဏကျမ်ပွားများရာပဋ္ဌာန်းကျမ်းမြေကြီးပွားများတော့မှဟရယအရှိပြုလျက်ရောင်းယူတော့၆ပြားထပ်တအားလုံးပြုလျက်ပဋ္ဌာန်းကိုပွားများပူဇော်ကြမယ်နော်။အဲ့တော့ဘုရားရှင်ရဲ့တရားတော်တွေပါပဲတော့ကျေးဇူးပူဇော်ကြမယ်နော်။အားလုံးမှာနမောတတ္တဂါထာ၃ကြိမ်တူတူပူဇော်ကြအောင်။ ဖျားရှင်အားရည်မှန်း၍ထွက်လွတ်အပ်သောဥဒိတယုတ်ပါတော်ရှင်မြတ်ကြီးတို့နှင့်ပိတ္တာတော်အပြည့်ချွင်းညာပြီးတော်တတ်တော်တို့တတိယကအလင်းတပန်ချမ်းရန်ပြီးတော်ဟာဗုဒ္ဓပိတိကမင်္ဂလာနှင့်ပူဇော်ညာအလို့ငါဖျားရှင်ကိုရမြတ်ကြီးဘောရီပင်ကြီး၌အလုံးစုံသောဣရိတအပေါင်းတို့ပေတဲ့အောင်မြင်တော်မူပြီးတဲ့နောက်ဆက်ကိုကြိမ်မြောက်သောပြည့်စွက်ခဏအဆုံး သိတ္တမအူရန်ကျူတော်မူခဲ့သည့်အနေကသာတိတန္တရာအစဖြာသောဘုရားအောင်္ဂါထာကြီးအသုံးကြီးဓမ္မရောတရားနှင့်ညဉ့်ဦးရန်တကောင်းရန်မူတော်ရန်ဖျားဖြစ်တာသာဖြစ်နေသောမင်္ဂလာဆွေဘိတိကအမိရှိလူတရားတာတတဝါအလုံးကိုညာနဲ့သိသိပါတယ်စัจ အန္တရာယ်တော့တတ္တဝါဒီဉာဏ်နဲ့ခွဲစေးပြီးတဲ့အခါမှာအင်္ဂါ၁၂ပါးပဲရှိတယ်အင်္ဂါ၁၂ပါးအဲ့ဒါလည်းဝုဒုံမာတဲ့ထည့်လိုက်ရလားနော်ဝိဇ္ဇာအစပြာလို့ဆင်းရဲဖြစ်ပုံဝိဇ္ဇာချုပ်လို့ဆင်းရဲချုပ်ပုံကိုကောင်းစားတည်မြဲတော့မှာအဲ့ဒါဝိဇ္ဇာရှိတဲ့ဥရံဂါထာကျူးပါတယ်တန်ခေါရမတ္တခါမုဒ္ဒရမတ္တခါဝိဇ္ဇာကျူးတော်မူခဲ့ပါတယ်လို့အမိရှိပါတယ် ဥရံဂါထာမြတ်လည်းပြဖတ်ပူဇော်ကြပါမယ်။နောက်ပဋ္ဌာန်းဒေသနာတော့ပွားများရုံတော်ထပ်ပုံအာရုံပြုလျက်ပဋ္ဌာန်းမြတ်လည်းသုံးရင်ပွားများကြပါမယ်။ခုံနကုရအာယုံခံ၍ကိုးကြည်ဖတ်ပူဇော်ကြပါမယ်။ရလို့ရှင်ပြုသူပဲပူဇော်ကြမှာနော်။အနေကသာတိတန္တရာတဝိကံအာနိဝိတံအာကရံကဝေတံ ဒိဋ္ဌိ ပုနာဂိဟံနဂန္တိ သဝတိ ပန္နုကဘဂကဟာကုရံဝိသင်္ကရံ ဝိသင်္ကရကတံ စိတ်တံ တဏ္ဏံ ခယမိဇဂ အနေကသာတိ ဝိသင်္ကရကတံ စိတ်တံ တဏ္ဏံ ခယမိဇဂ
ကျမ်းတာနာတော့မကွာနောက်ဆက်ဝင်သိဆက်၍တတ်တဲ့ချမ်းသာမဟုတ်ပါပဲလွန်စွာညှိုးနွမ်းပင်ပန်းစင်းရဲ့လာပါပြီ။ဘုရားနိဗ္ဗာန်တရားကတံစိတ်တံတဏှာနံခယမင်္ဇဂာသာဓုအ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 နေတည်းပုံမျိုးထပ်ပြီးတော့တောင်းတာတယ်။အဲ့ဒီပုံမဖြစ်ဖြစ်အောင်သမချာချဥပါဒံကံမြောက်တော်လာပါပဲ။အဲတောင်းတာများရင်တောင်းကြများရင်ပြတ်တာမပေါင်းတော့ယုတ်တိကျမ်းတံလာ။အဲ့ဒီဇောရှင်တဲ့တိတဲ့ခါ
ธนายาจาธัตมาลุกอระมาจันโนธนายาจาธัตมาภูกเวตันโจญันภิมุยชาภิกะโตพะยะอลิยะตุญญะงาลีอานิวิตังอานิวิตันโตติงโกเมนนัยธัมมันไดโกไปไปติติพะยะหิเกติติภิอานิวิตังอานิวิตันโตติงโกเมนนัยธัมมันไดโกตัมปานุกเวเมยะติติภิအိမယင်တော့တောင်းတော့ဘောရကစိတ်ကဲ့အချိန်မယူနိုင်ဘူးခန္ဓာငါးပါးလည်းခွဲခြားမသိဘူးကာလမချဖြစ်တာလည်းမသိတဏ္ဍဆံမသိခဲ့ဘူးဒါမှမဟုတ်ဘိုင်မိုင်တိတိမရရှိခဲ့သည်သည်ဖြစ်၍အနေကာဇာတိတန္တရံဖြစ်တုံးပြည့်ပြံဘဝများစွာတန္တရာကာလပတ်လုံးတန္တဝိတံခန္ဓာငါးချက်ဒုက္ခဆက်ကိုရောက်တဲ့ဘင်းနဲ့ငါမခင်မဲ့တဏ္ဍရာဝဋ်ခြားရဟ၌မယမနာတဘာဝလင်ပြေးတွားခြင်းဒီကရလာနေပြီခဟကာကအိုမင်းပိုင်နဲ့အာမင်းပိုင်နဲ့အေမင်းပိုင်နဲ့သူစကြဲ၌ဒုက္ခဆက်လင်းခန္ဓာအင်းကိုခြင်းခြင်းကုကုတိဆောက်လုပ်သည်ခန္ဓာအင်းကဒုက္ခဆက်လင်းဒုက္ခဆက်လင်းမျက်စိရှိတော့မျက်စိယောဂနားရှိတဲ့နားယောဂနှလုံးရှိတော့အတဲရှိတော့အကုန်ယောဂရစကမဲဤခန္ဓာအိမ်မှာတော့ကအပူရည်နဲ့စုဝေးရာယောဂပေါင်းစုဝေးရာအညစ်အကြေးစုဝေးရာဒုက္ခအလုံးနဲ့စုဝေးရာဖြစ်ပါတယ်။ဒါဒုက္ခရှက်လိခန္ဓာအိမ်တဲ့ခြင်းချိုးကိုတိဆောက်လို့သည်အကြောင်းရင်သမှုရိယတစ္ဆာဖြစ်သောဟေခန္ဓာယောက်ျားတတမဌာနီဣရာနီဖျားဖြစ်လာယခုအခါ၌တောတေကိုဒိဋ္ဌောပညာသက္ခုတပညုဖြင့်ယခုထင်းထင်းလင်းလင်းမြင့်မြင့်အတ္တိဖြစ်ပေ၏တောတေနီပုဏ္ဏတပံခေဟံအာရဘောတိဟုသောခန္ဓာအိမ်ကိုနာဂဟတိသင်မပြုရတော်မူသင်္သာကြပါတဏ္ဍဆက်ပြတ်တယ်ဆိုရင်ပဲကိလေသာကိုကမ္မဝလာပါဦးမလားဇာတိလာပါဦးမလားဟုတ်တယ်ဘုရားရှင်ဖြစ်တော်မှဘုရားဖြစ်တော်မှတဏ္ဍဆက်ကိုကောင်းကောင်းသိတော်မူတာလို့မှတ်ကြနော်စိတ်အမြဲမှန်နဲ့စိတ်မြန်မာအစံလို့မှတ်ကြပါစိတ်မြန်မာနဲ့အစံနော်ဘာလဲဒေဒနယတဏ္ဍယောက်ျားတတမဤသာဘာတခုမဲ့ကျင်းခပိဥတ္တလုံးကုန်ကုန်သောဘာတုကခိုင်မာတိသခန္ဓာအိဘုံကောမြောက်သည်ဟုသည်ထောက်လျောက်တိုင်းမြာနေသူသည်ကိလေသာတရားတို့ကိုလေဘဂဝါရဏအငွေ့တည်းနှင့်တကားအနုတ္တယတတ္တိပြန်မဲရှိအောင်ဤစီကြီးငယ်ငါချိုးဖြဲ့အပ်ပြီတတမဆိုတာအကြောင်းစီရတိုင်းဒေသတားရရမှာလေဘေးမှာဆောက်လို့ရတာမလားအဲတိုင်းရမှာတသမပေးဘူးဆိုရင်တသမဆောက်လို့ရပါမလားအဲ့ဒါပဲအမိရှိတယ်တဏှာသူ့ရမလာပါဘူးဗျာတဏှာရဲ့ဘာနာရဲ့ဒိဋ္ဌိရဲ့ခန္ဓာငါးပါးအပေါ်မှာဒုတိယအလျာအမောင်ဖုံးလိုက်တော့အကောင်တဲ့တတ္တဝါလို့ထင်တဲ့ဒိဋ္ဌိရမငါလို့ထင်တဲ့မာနဒီတော့မှငါကငါဟာငါနဲ့ပတ်သက်တာဆက်ကြည့်လို့ရတာဟုတ်။ခေယကိရိတာဒိဋ္ဌိမာနမလာရင်တဏ္ဍလာဘမလား။ဟုတ်တယ်။တက္ကဒိဋ္ဌိပြုတ်ဖို့အရေးကြီးတာနော်။ဘဂဝါဒနာအငွေ့တဲ့နှင့်တကွအနုတ္တယတတ္တိဉာဏ်မရှိအောင်စ
ที่จริงเนี่ยงาชูเพียอาบีบีกะหากูดังเทศาลีเอ็นในบ้านเรืองูเมื่อแม่เบวีแต่เวอเอาอายุกาลตาหาไปกาเอาไว้จะดีหูดอกขณะเอี่ยทว่ามาเก่งกูเลยไปเด็กขัดดังอะไรแต่ไม่ยันดาเลียเพีย มองมองยิ้มว่างานเพื่อจะอาบีบีใส่ตังกิเลสดาวูมีวันยิ่งยิ่งเกี่ยวกับผิวเนี่ยหาพยาอิสระเสนีเวทีนขาละแต่นาราสักวันต้องขากระเวมะจะกินยามันนั่นในวันตุนิวานะแต่นามิชิโรวายาตวะเด็กขาละมาเว ตั้งยากาการลุลย์ตั้งด้วยนายมีแต่ดังอายุยามเมาแต่ดีดัดได้ที่เบาแต่เพียงให้อยากได้เวรมีเลวีอาหารต้องรักษาทุนทางหาเพียดีธนานาขยามธนาเดียยาเชื่อบารุยของข้ายามมาอาด้วยขยานยังต้องทำให้ผู้ตุ นักบาปพยาอุกันจะเอาการามยาจาระไปเดินทางเราเนี่ยด้วยปีจอดบูชาเนาะยาราวิการาสะบูชาบ้างไหมยาราวิปัสสุโดดิธรรมะอาณาวิโนทายโดยมนาตา ยาโดปะสานาดีตาหิดูดามายาราวิปัดุโวดีดามาอาดามิโนสายโดยมนาตาอาดาตากิงาวะกยันดีตาบายาโดขยาปิสยานังอาวิริ Aweza Aweza Bizya Dengara Dengara Bizya Winyana Winyana Bizya Namarupa Namarupa Bizya Dalayarana Dalayarana Bizya Bato Bata Bizya Wirana Wirana Bizya Dana Dana Bizya Ubarana Ubarana Bizya Bhova Bizya Zadi Zadi Bizya Dharamarana Toka Paridewa Toka Romana Tupayata Tamundi Iwa-mi-ta-ta-ki-wa-la-ta-ta-ta-ka-ka-na-ta-ta-mu-ra-yo-di Awe-sa-ya-dwi-wa-a-ti-ta-wi-ra-ga-ni-ro-ra-ti-ng-ka-ra-ni-yo-ro Ng-ka-ra-ni-yo-ra-wi-nya-na-ni-yo-ro Wi-nya-na-ni-yo-ra-na-ma-ru-pa-ni-yo-ro Namarupa niyora talayarana niyoro Talayarana niyora pata niyoro Pata niyora vidana niyoro Vidana niyora dana niyoro Dana niyora ubaranda niyoro Ubarana niyora bhova niyora Bhova niyora zadi niyora
paridewa dukkha dhammana dubbhayata nirumsanti evamedatta kevalatta dukkha kanatta niyoro hoti yada vipaduvoni dhamma adamino zayado vyamanata virupaya neidati maradina duryova ovadya mandalika နောက်ဆုံးကာထာဖြစ်ကြီးရတော့နေမင်းနဲ့နှိုင်းတဲ့ရဲ့နေမင်းရဲ့အလေးအောင်ဒီကောင်းရမရှိတဲ့အမိတ်မှောင်ကိုဖြိုခွင်းထုံးလင်းတဲ့ကဲသူတဲ့အေတုပဲတဲ့ညာတော့အလင်းပွင့်တဲ့ဖြစ်ဣလိတမသတိအာလုံးကိုပယ်တတ်လို့ဘုရားဖြစ်ပြီလို့ဦးရန်ယူတဲ့အောက်ကာထာကြီးပါပဲဘောဓိပင်ကြီးမှအရှိရမျက်နှာမူလေးရဲ့ အောင်ခြင်းနဲ့ခင်မှုတော်ရမ်းမှာနေမင်းနဲ့နှိုင်းလို့ဦးရန်ယူတဲ့ဘုံတဲ့အမှန်စာထားပါဒီလောကကြီးမှာဖျားရှင်နှုတ်တော်ဟာဖွင့်ရဦးရန်ယူတဲ့အောင်ခါတာကြီးပါပဲတဲ့ဒလေးတွေအောက်ချထားကြနော်တသာလို့ပုံပေါ်ပါအာနာမီနောတထောင်ရာကိလေသာတို့ကုန်ခန်းစေတတ်သော อาตาปะวิยาเนภิสุมิทาโตไสยโตอายุลักขณะญัตตมะรูสัจจะดีจีอปนาไขสัมมะไสอังไสไสสุสุอะทุเมเมชุอาตะมิทาโตปะมะนะตะลิติฉีเน ဘာတဲ့တိန်တို့ကာလပတ်လုံးကဟေဘာတော်ပါရမီတော်အပေါင်းတို့ဥစ္စာပြီးပါသံမယနှင့်အင်္ဂါကြီးငယ်အသက်ကိုပဲပေးဆွန်၍ဤသို့အောင်ကောင်းစားမဲ့တွင်ဖြစ်ခြင်းတော်မူခဲ့ခြင်းကြောင့်ယအတော် 33เนี่ยปี่สงงาพะยาอาตัมมันดุริยาญาณอันเล่มาป่วนနိုင်ပါဘူးเนี่ยพยายามมีชีวิตเนี่ยอลินดาป่วนน่ะตักขณาเราบ่รอดแต่33ปี่สงอ่องได้เวไปพี่เนี่ยล่ะครับยะอัญญคันน่ะอเวสินสิธรรม ပါရိပက္ခိယတရား33ခုနှစ်ပါးတို့သည်ပါဠိဘုံတိထေရှားမဲ့တွင်ဖြစ်ပေါ်၍လာခဲ့လေပြီအထထသို့ထေရှားမဲ့တွင်ဖြစ်ပေါ်၍လာခြင်းကြောင့်ဒုရီယောယုကန်တို့တောင်သောမှပေါ်ထွက်ပြု ဘုဒ္ဓံမူသောရှင်နေမင်းသည်ဘုဒ္ဓိပဒကလည်းပဲဖတ်တာပါဖတ်ပြလာပါပဲဖတ်တာတဲ့နေမင်းသည်လို့ဆိုလိုပါတယ်အရဟံကောင်းငင်းကြီးကိုဩဘာတယံဩဘာတယံတော်ဤဝမိမိရောင်ဤတထောင်အလင်းရောင်ဖြင့်အမိုက်အမောင်းကိုဖြိုးခွင်း၍ ထာနေတောက်ပါနိုင်မိတကယ်တူဧဝံမိဝါဣတုသာလင်မာရဒေနံအလုံးစုံသောမန်စစ်တီအပေါင်းတို့ကိုမအများကြီးတွေ့ရပါတယ်စစ်တမှုပါဘူးတဲ့မန်စစ်တီဆိုတာသာတိပဲရမစ္စုမန်ဇာတိဖြစ်ရင်တဲ့တေးမှာပါပဲ တရားကမစ္စုမန်လို့ခေါ်တယ်လို့ခေါ်ကြမလဲမစ္စုမန်တတ္တဘောအတ္တဆန္ဒဘောတတ္တဘောမာရာမစ္စုမန်ဆိုပါတယ်ဇာတိဖြစ်စေတဲ့အကြောင်းဒနာဥပါဒံကာမဘောဝဣတိတာဝကာမဝအဲ့ထဲမှာရှိတဲ့အတွေးတွေကိုဘုရားရှင်ကပိုင်းခြားလေရဲ့မန်စစ်တီလို့ခေါ်တာဒါ
เอาไล่สุจาเนาะจะไปเนี่ยลิงาสีเพทาได้ธรรมโมเนมุญญะชะไปลิงาสีทาล่ะไม่อ่ะบาเนี่ยกามะปิโมเตปิเนี่ยโมเตปิโลชิตนะโลชิตนะไอ้ไงขาภิไอ้ไงขาภิพยาภิรุพยาภิรุยอมุปิสสาโยมุปิสสา เปขวาเจตุเปขวาเจตุยอมุชวยันยอมุชวยันอัตตกันตนะอัตตกันตนะเทวาภาดีเทวาภาดีปัจจมันสิเทวาดีปัจจมันสิเทวาดีอัตตกุญญิเชียนเนาะเลเลอ๊อกฉาตาตัตตารุณาเนาะอันด้วยเนี่ยมามโนตกาปุญญิจิพอได้ขันธ์ 5 ပါဘူးစัตว์တွေလက်ခအဝိဇ္ဇာအောင်အမောင်းလက်ဥပါယအကောင်းတဲ့တတ်ပါမထင်ကြဘူးလားအထင်တော့မှမြင်ဘူးတဲ့အစင်ကြားဘူးတဲ့အတန်နံဘူးတဲ့အနက်စားဘူးတဲ့ရပြဘူးတဲ့အတွေ့အနည်းမျိုးလက်ငါအကံမောငါပါခေါ်တယ်အဲအာယုန်နေရာဝိထုကာမမနောမှာကြတော့အမောင်းလက်ဖုံးလက်ကြောငါနဲ့ပတ်သက်တဲ့ခြင်းကိလေသာကာမ ถ้าเกิดเนี่ยมาลายกันบ่ฮู้ล่ะไอ้มาแจ้งซะไปแล้วตองตาเองเนี่ยผิดนี่เองเนี่ยกันซานี่ตะพันสาติตบมาล่ะถ้าหมดรู้ไอ้อดุริวินิราดีกิเลสตามันเสร็จจะวินิเรรู้สู้ตัวบาเรก็บอกนะแล้วเปลี่ยนน่ะเนี่ยกุรุเตียตุเตมติยะเนี่ยเปลี่ยนน่ะด้อดาเลยเว้ตะพันสาติตบมาล่ะถ้าแล้ว มันสิดีวันนี้มีน่ะมุตไตตาเนี่ยถ้าแล้วพ่อเนี่ยยาลีฮอดาเมงซอฮอดาจิรออกดิไปตาจองชินเนาะเนี่ยกุปีนี้เนี่ยกูพญามะหาพญาอายุมันโลไปปีนี้เนี่ยเน่นายอายุงัดแต่ไม่ขอวะจันน่ะบงบ่าเนี่ยอายุนี้เนี่ยต้องตันนี่ซอจอกอายุงัดจาเนี่ยโลขอเด้อายุบ่าแลงัดอะล่ะมุตไตเนี่ยขออะล่ะเด้ อายุงัดดูอมังพงดูการย่องนี่มาแล้วญาติก็มามาล่ะถ้ามีมันสิดีวันเนี่ยขอเด้อถ้าลุชิตนาอเมญน่ะทุกข์โหลเจนเนี่ยสุดแล้วการย่องนี่ก็จักญาติตบมาล่ะถ้าได้มันสิตะวันนี้มีโหลทุกข์โหลบาเด้อถ้าเอ็งไหลตาที่นามิตาแล้วโมหะมะลงโหลถ้าได้เวญาติตบมาล่ะถ้า พยาบิรุธราเจ้าสิทธิ์พอล่ะပြောတာပါဘီဟုတ်จောက်တာจောက်တာလဲတော့တာဖြစ်တယ်ဒီကံကလည်းပဲဇာတိလွတ်ပါမလားနောက်ယုံမကိစ္စဆိုတာကအစုံလမ်းရယ်အစံလမ်းရယ်နိဗ္ဗာန်လမ်းရယ်အပိုင်မတည်ဘူးလေအတိတော့တွေ့သမျှအကံဖြစ်နေတော့จောက်ယသနာညာဇာတိလွတ်ပါမလားတခါပဲခွာကြည့်ဘူးတဲ့ ความยากกว่ามีห้องผ่าองค์นี้อยู่เว้ยอะกูเนี่ยไม่ได้ใช้ลูกกว่าห้าก็อมิตรเตียนเลยสิชี้รู้ฉิ่เพ็ดตาที่กันกันเลยญาติกุมมามาล่ะแล้วเปี่ยวมิ้วฉวยแห่เนี่ยเปี่ยวมิ้วนี้ได้ขึ้นเนี่ยเปี่ยวกันเปี่ยวนี้ตัวจอกญาติลุบไปมาล่ะแล้วทั้งไปกันแค่เด้เนี่ยอัตตกันตนะปะระวันเป็นน่ะเนี่ยเนี่ยนี่จักกูอมิตรเตียนเนี่ย ทีละผีทั้งงาทีละลงแน่ตัวทีละไม่ใช่กูงาปุโรหิตตัวนี่เนี่ยนิชัยมีเนี่ยอเมนี้ก้าวมามะล่ะทีการได้ญาติกุมมามะล่ะทีเสมิ้วอ่ะเนี่ยเมียนแลเมียนနိုင်ငံနေပဲလဲပဲနိုင်ငံနေဘုရားရှင်ก็ไม่ใช่ญาณတော့อเลนเนี่ยတွေ့ပြီเนี่ยมาราเตนะมันสิติอปองโนโหวิรุเปยวิรุเปยโต ตาวิญญุตญาณอลิยองนี้ဖြင့်โชภะနေနေအောင်မြင်ပြီဖြစ်တယ်ဖြင့်ဒိဋ္ဌေတိသုံးလောက၌ဘုရားအဖြစ်သို့ကောင်းကံမဲ့တွင်ရောက်ရှိတော်မူခဲ့နေပြီတကား ဤသို့ပူဇော်ပြီးတဲ့နောက်ရပ်ဖတ်ပြီးတဲ့နောက်ဘုရားရှင်သည်
ดุริยะตันตหะอัตตตันตหะได้ยินมาตันตหะจ้ะเนาะเนี่ยณัตถุภัญญะไปสันนากะระชุยเองเนี่ยปิรมะกรัญญาปวามะยามาณเนธุสันเนี่ยปะทัญญังนี้ปวามะเนาะอีกว่าเรางาอยู่ดีเนี่ยเนสวาตะตะบุติยามาล่ะโลละจะซังยะตะเกตุโลละจะซากวนยะตะเกตุไสมียะหะระยะอาชีพุเลยเด้อะลิ้นตะจีย่อมๆ 6 ဖြစ်တဲ့တော်မူကြပါလေပဋ္ဌာန်းတုံကြီးမရုတ်ခင်မှာမင်းတို့ဆက်ဖိတ်ပုဒ်တော်တွေရှိပါတယ်ပဋ္ဌာန်းအမုန်းတဲ့ဓမ္မစီရဥပ္ပဂိတတဲ့ပဋ္ဌာန်းအမုန်းသာအောင်ပူဇော်ရအောင်နော်ဘဂဝန်ဘုံငိုင်းနှုံပြိုင်သူခင်အဖက်ကွာ၍ပြိုင်မဲ့မရှိတာပြောတာတဲ့ဇာမေအစစ် ဖြည့်ကြီးဖြစ်တော်မူသောဒီဘဝအာရုံအယံဘူးရှင်သောမြတ်ဖရာကြီးသည်ငါးပါးမနှင်းပန်းလင်းပွေထွမြေတမုဝေဖြဝတ်သွားမူကြာပတုံးသို့အစုံလေးသည်ခိုင်းနေသည်ဟု ထာတစ္စာလေးပါးပြောတာပါတဲ့ဒုက္ခတစ္စာမှာလည်းတစ္စာညာကိစ္စညာကတညာသမုဒိယနိရောဓမဂ္ဂမှာလည်းတစ္စာညာကိစ္စညာကတညာလို့တစ္စာပြည့်တဲ့ဘုရားအားဖြင့်တိမြင်တဲ့ဆွေမေဝတ္တမဘလို့ဘူးလားဟုတ်တယ်တောင်းဆိုလို့ပါအစုံလေးဒီခိုင်းနေသည်ဟုလမ်းမီဆွေချွေ၍ခရုတ်ဝေဝိသမ တတတတနဝတာလီအတ္တဌာနမှာ9ရက်9ရက်49ရက်43နာဟုတတတတနဝတာလီခေါ်တယ်တတတတနဝတာလီခေယာဤဖြင့်ဟောမိပြောင်းစံတော်မူတဲ့အခါယရနာကရတတဟဝေ ธรรมะเนเจตมุ่งเนตุเนเจเจวนะตมุติหายิตุเวธรรมะเนเจตมุ่งเนตุสังเจนะหวังนิสงเพียงปะทันจังโหทองแลมิวกุเวญญะนอลุนิโรอย่างย่องอย่างเสวยผ่องน้อเฉโดจัก တပယ်လို့ရှုမဆုံးမောလုံးတပယ်ဝေအနမယတံပဲမဆက်နိုင်တဝေဝေညိုရွှေနီဖြူအဆူဆူထွေးရှယ်လျက်နေမောင်းရောင်အထွက်လျက်စီးတွေလက်တလူပြူပြူပြက်တမွားငွား ยาวช่างสังกะสาเตยะลอกะระเตยะมะตุเพียงสวะอุสงนอมุเกลีเตดียาวนี้รอผู้เอญญ์ถุยเสลีลูลอเลยะมิวกอนอมุเรยันอะจังเยตมุฏฐังเอกะเอกะปะทานาหุ ในอัตถุสัมมิปทังโหเพียงลันโตญะเกตัยตมาริภันตรายภิญทังการายปิตาสวาเสรณาทุอัญญาภิญยภะตะเรเสปุโสจะบากุงสุเหตุปิเสยอารามนะภิกขุ ဣညာမိညာပိစေယောနေတယပိစေယောဥပနေတယပိစေယောပုရိသတာပိစေယော
Pisadada Piseyo Adiwana Piseyo Kama Piseyo Vibhaga Piseyo Ahara Piseyo Indriya Piseyo Dana Piseyo Mega Piseyo Sangayuddha Piseyo Vibhayuddha Piseyo Adi Piseyo Nadi Piseyo Vigada Piseyo Avigada Piseyo Di Edu Piseyo Alamena Piseyo Adivari Piseyo Anandara Piseyo Tamanandara Piseyo Dahazada Piseyo Inya Minya Piseyo Nidaya Piseyo Upanidaya Piseyo Purizada Piseyo Pisazada Piseyo Adivana Piseyo Kama Piseyo Vibhaga Piseyo Ahara Piseyo Indriya Piseyo Sana Piseyo Mega Piseyo Sangayuddha Piseyo Vibhayuddha Piseyo Adi Piseyo Nadi Piseyo Vigada Piseyo Avigada Piseyo Di Eju Piseyo Aramana Piseyo Adivari Piseyo Anandara Piseyo Samanandara Piseyo Tahazada Piseyo Inya Minya Piseyo Nitaya Piseyo Upanitaya Piseyo Purizada Piseyo Pisazada Piseyo Adivana Piseyo Kama Piseyo Vibhaga Piseyo Ahara Piseyo Indriya Piseyo Sana Piseyo Mega Piseyo Sangayuddha Piseyo Vibhayuddha Piseyo Adi Piseyo Nadi Piseyo Vigada Piseyo Avigada Piseyo Di Edu Piseyo Aramana Piseyo Adipati Piseyo Anandara Piseyo Tamanandara Piseyo Tahazada Piseyo Inya Minya Piseyo Nitaya Piseyo Upanitaya Piseyo Purizada Piseyo Pisazada Piseyo Adivana Piseyo Kama Piseyo Vibhaga Piseyo Ahara Piseyo Indriya Piseyo Sana Piseyo Mega Piseyo Sangayuddha Piseyo Vibhayuddha Piseyo Adi Piseyo Nati Piseyo Vigada Piseyo Avigada Piseyo Di Anu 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 ဘုရားရှင်ကိုယ်တော်မြတ်ကြီးတို့အဆူဆူအာရုံပြုလျက်ဓမ္မပုဒ်တော်ရအောင်နော်ဘုရားရှင်ကိုယ်တော်ကတော့လေကာထာကြီးရတန်ဖိုးကြီးကာထာကြီးရ
ဒီကလည်းပါရောက်ဆုံးလဲဆိုတော့ယေရှုရဲ့ဆက်တာပါတဲ့ဘာသာမှရှင်တော်မြတ်ဘုရားကြီးရဲ့တတ်တော်မူတဲ့ကိဝရအိဌာနနဲ့ယေရှုဆက်လိုက်တဲ့အခါမှာအလောင်းတော်ကြီးဘုရားတကယ်နဲ့ဆက်ကဘာတည်းအတွင်းနဲ့ဒါဘုရားဆွဲပေးပြီးပြုလုပ်ခဲ့တာနော်ပြုထားတာပါယေရှုဆက်ခံရတဲ့ဘုရားရှင်များကြီး 9ဒိတ်တထောင်တထောင်နှစ်ချင်းတခုနှစ်ဆိုရှိပါတယ်ထို့ဘုရားမြတ်ကြီးတို့များသည်ထောက်ပါရှိတာအမှန်ပါပဲအဲဆက်ဆက်ကြီးဆက်လိုက်ပြန်တော့သဘုဒ္ဓတာတဲစုမကတော့ဘုရားရှင်တို့ကြီးတို့များရှိမနေဘူးလားအဲအာရုံပြုတဲ့ပုရောဟိတဖြစ်ပါတယ်ဒါကြောင့်မလို့တကူကြီးနှလုံးသွင်းတဲ့အခါတကူကြီးတာပါနော်သဘုဒ္ဓေကာသာရရင်တူတူတစ်ခေါက်ဆိုကြမယ်အာဘုဒ္ဓေသဝိကိသ ပြေနော်အာပိကအထဝိတံသုံးပါးဘဝသုံးလောကတွင်ညာနယောင်ဖိအောင်ဖိသိနေနှစ်ကြိတ်ရှိစုကုန်သောတမ္ပုဒိသာတဇံပမာညာယောဝပြေ သစ္စာပွင့်လင်းတရားမင်းတို့ကိုလကောင်းတွာရသင်္စသဟတကိနိဗ္ဗာန်ကိန်းအောင်ဆက်မွေလျောင်းတော်မူကြကုန်သောတသောင်းနှစ်ထောင်ကုန်သောတမ္ပုဒိသာလာယောင်ပမာညာယောဝပြေ သစ္စာဝံပြောင်းမြတ်ဖို့ကောင်းတို့ကို၎င်းပင်စတတသဟာတာတိတောင်းထိုက်စကြဝလာဂုံဝါယောင်ရှိငါသိင်ကုန်သောတမ္ပုဒိသာနေယောင်ပမာညာယောဝပြေ သစ္စာဝန်တိန်မြတ်မှုနိုင်တို့ကို၎င်းမိမာကံဘုရားတပည့်တော်တို့သည်သီရတ္တဥက္ခရဏမြတ်အင်္ဂါဖြင့်နမမိရှိခူကြောကြပါ၏မြတ်စွာဘုရား ကင်းငါကင်းငါယကင်းငါမြဲအတွင်း၌သမုဒ္ဒရာသမုဒ္ဒရာယသမုဒ္ဒရာအတွင်း၌ဝါလူကရှိကြကုန်သောတဲ့အစုတို့သည်အဘကနေကြပါသေးကုန်၏ နေဗုဒ္ဓဘုံစတိန်၍ငြိမ်းအေးကြကုန်လေပြီသောဇိနာငါမအောင်မြင်ဘုရားရှင်ကိုရောမြတ်ကြီးတို့သည်ကအနန္တ
ติชากะนังยิตวะมันโตเลสงกันไตเหมี่ยวไม่ยอมไหนญาบากุงอศีพะยาเตสิเนสะโตพะยาศีกุรอเมจีโตกู Damesa hojaro muado diaro miadu di lagau. Dangensa debita dangaro shindu miadu gu lagau. Mimakan yonan nabia ngakanagu. Tungame ko paya debidoru deruidi. Ararina araran. Juno madui yudhi lazwa Nami namami Dongdwe dwara pamanabye Niswadara kaga yujyo unyujyuga Shikhu garojava I Miaswabhaya ปันติบุญโนจีมาโตศีลน้อมญาติพะยาปันติบุญโนตระผู้สร้างน้อมหมู่ด้วยอานุรกะโตอิญญยุคไคยาผิดต่อหมู่โตศีลน้อมญาติพะยาตระศีลน้อมญาติพะยายีติอิติมิอิโตลิน ทัฏฐังยากิเตตารูปวาระณอังเวตะเนตะกวะอนุตติยะตัตติจันเมสิอังสิริจีเนชูเผ็ดโดมุปิฤกภะกังหุเตยารูไสกวยานัยเปญปิรมะมุ ไตรโลกะเมยันติโรมะมุเตภิญยะมานะลุตมงตุโรอิภูรทุโกขันยุโรมุยะบาโตเยเจ้าจ่องเลอะระหังอะระหังหุโรกุณโณจีภิญอัญชีเวมะโก ตเวปุมะสะอองเมยะไหลโจจะเทชะโรมุวาเบเตติอาลุอาลุอาลุอะระหะอัสสะภะคะวะสงฆ์โกบาโรกุณโณอะปองตุเน ปิสุณโณมุเยผ่องโณอนันตะญันโณอนันตะมิตรโณอนันตะตะกูโณอนันตะโรติภาริปิเยปันลินปุญณะพะยาอภิโตยอกติมะยะนิตันอังอัสสัมภเวะ ปัญญาตะเลยชีบาเบยปัญญาเวปัญญะตะเลยชีรอมุโซผ่องหนอญาณโนผ่องหนอตะกูรอมิตรารอปัญญ์พะยาชินกูรอเมจีโหเมมากันพะยาฤาโรตะฤดีอาเรณีนะอาเรณะ โยนเมตติยุติลาสวาภูริมาติติยะลินดะปันโนชัญญะตะยะพุทธาปิติกามิงคลาภิญปุโรจะบากุหิคนเทวนามาจิตุเสมีสิ่งใดด้วยฤเมญจีองตะระหงภิญแต่สงชีมุปะวะติวา
ยัสสาพยาอามะอามิพยาชิงโกอิมยานุจิกุวามิพยาอามะอามิพยาชิงโกอิมยานุจิกุวาอิติตาคิสิพยาชิงโกอิเมยานุชิกุวามิพยาอิติตาคิสิพยาชิงโกอิเมยานุชิกุวามิพยาเอตัสสะมิพยาชิงโกอิเมยานุชิกุวามิพยาเอตัสสะมิพยาชิงโกอิเมยานุชิกุวามิพยามีมากันพยาดวิโดรุระรุยอาดาวิขัดดิงกงโดอบารวิ
Peuba andare paunu di. Hey, dawa babia ujagong di da piwe. Aneka andara ya bi. Uruin gupa. Ainuin ainba. Yanuin ayamba. Alokuin alokba. Nata naru nai. Alumashi api boy lada jagondo. Miaswa dainta. Shishi the miado. Andare paunu di. Ade da do. Ajwe ajam. Mashido api. We nadandu. We swazengin. Lumiao chindu. Yao jagondi. Bondu senze madwe pichyavazi gondari. Bhagda dadana doni sudai ka, no? Bhagda dadana dira dira. อุทาทานะมัสสวาพยาศีกุรอเมจีอิอเปเปมาลุเหมี่ยวเสยล้วยลุนานิพพานต้องนันต่อฉันตารูกูลัมปะปิสวานัยติปริยัตติตัตตมะปฏิปัตติตัตตมะปฏิเวราตัตตมะดิหุโต Dharma dongya dadanaro dongya dodi. Sirang anemia miyam kala jashi aum. Deidadi. Deidadu. Deidadu. Winimya. Winimya swadadawaru I. Chanda. Chanda zinga. Ashi kanyue diramazi gondari. Aru, aru, aru. Okay, Buddha Myaswa Phyao Kusay Mita Tengyao, no? Buddha Myaswa Phyao Kusay Mita Yeah.
sangja ku zanaka ayin sayi chitanya longso hong dong zati pye pye tanya vini yaru yaya vasi Vadondari imye pantu diladule tadimuna izira Udo amya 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 yura Amya, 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 Amya,